ନିର୍ମା ଆମର ଆଲୋଚନା ହେଉଛି ଯେ କମ୍ପାନୀ ଟଙ୍କାରେ କେମିତି ସରକାରୀ ବାବୁମାନେ ବିଦେଶ ଗସ୍ତ କରିଛନ୍ତି, ଦକ୍ଷତା ବିକାଶ ନାଁରେ କିଭଳି ଭାବରେ କୋଟି କୋଟି ଟଙ୍କାକୁ ଚଳୁ କରାଯାଇଛି ଏବଂ ସମସ୍ତ ନିୟମକୁ ଫୁ କରାଯାଇଛି। ସରକାର ଗୋଟେ ପଟେ କହୁଛନ୍ତି କି ଗତ 5 ବର୍ଷ ଭିତରେ 1,31,854 ଲୋକଙ୍କୁ ସେ ତାଲିମ ଦେଇଛନ୍ତି, ସେଥିରୁ 97,198 ଲୋକଙ୍କୁ ନିଯୁକ୍ତି ବି ମିଳିଛି। ସେପଟେ କିନ୍ତୁ ସିଏଜିଙ୍କ ତଥ୍ୟ କହୁଛି ସରକାର ଯେଉଁ ତଥ୍ୟ ଦେଇଛନ୍ତି ତା'ର 77% ହେଉଛି ମିଥ୍ୟା ଏବଂ ତା ସହିତ ମିଥ୍ୟା ତଥ୍ୟକୁ ଯଦି ଆମେ ଆଧାର କରିବା ସେହି ଆଧାରରେ ଉର୍ମା ସହଯୋଗରେ 197.05 କୋଟି ଟଙ୍କାର ପ୍ରୋଜେକ୍ଟ ବି ବିଭିନ୍ନ ସଂସ୍ଥାକୁ ଦିଆଯାଇଛି। ଏବଂ ମୋଟାମୋଟି ଆମେ ଯଦି କହିବା କିଛି ସଂସ୍ଥା ସରକାରୀ ଯେଉଁ ଟଙ୍କା ରହିଛି ତାକୁ ଧରି ଗାୟବ ହୋଇଯାଇଛନ୍ତି ଏବଂ ଏକଥା ସିଏଜି ରିପୋର୍ଟରେ ଧରାପଡ଼ିବା ପରେ ବର୍ତ୍ତମାନ ସରକାରଙ୍କୁ ନିଶାନା କରିଛି ସିଧାସଳଖ ଭାବେ ବିଜେପି କି ଯୁବକଙ୍କୁ ତାଲିମ ପରେ ନିଯୁକ୍ତି ଦେବାରେ ସରକାର ଯେଉଁ ମିଥ୍ୟା ତଥ୍ୟ ଦେଇଛନ୍ତି ସେଥିରୁ ଏଥିରେ ସହଯୋଗରେ ରହିଛନ୍ତି ମାନେ ଏଥିରେ ଇନଭଲ୍ଭ ରହିଛନ୍ତି ପଞ୍ଚାୟତରାଜ ମନ୍ତ୍ରୀ, ସଚିବ, ଉର୍ମାସର ନିର୍ଦ୍ଦେଶକ ଏବଂ ଏମାନଙ୍କ ବିରୋଧରେ କାର୍ଯ୍ୟାନୁଷ୍ଠାନ ସହିତ କେଳେଙ୍କାରୀର ସିବିଆଇ ତଦନ୍ତ ଦାବି କରିଛି ବିଜେପି। ଏ ସମ୍ପର୍କରେ ଆଲୋଚନା ପାଇଁ ଆମ ସାଥିରେ ବର୍ତ୍ତମାନ ରହିଛନ୍ତି ଓମ୍ ପ୍ରକାଶ ମିଶ୍ର, ସାଧାରଣ ସମ୍ପାଦକ ରହିଛନ୍ତି ବିଜେପି ଯୁବମୋର୍ଚ୍ଚା, ଏବଂ ଆମ ସହିତ ରହିବେ ମଧ୍ୟ ଆମ ପ୍ରତିନିଧି ପୀତାମ୍ବର ନାହକ। ସୀତ ମିଶ୍ର, କିନ୍ତୁ ପ୍ରଥମେ ଆପଣଙ୍କଠାରୁ ଆରମ୍ଭ କରିବେ ଆଲୋଚନା। ସୀତ ମିଶ୍ର, କେମିତି ଦେଖୁଛନ୍ତି ତାଲିମ ଦେବା ନାଁରେ 568 କୋଟି ଟଙ୍କା ଚଳୁ ଏବଂ ସିଧାସଳଖ ହେଉଛି ସରକାର କେମିତି ଆଖିରେ ଆଙ୍ଗୁଠି ଗେଞ୍ଜି ମିଛ କହୁଛନ୍ତି? ଯଦି ଏ କଥା ବା ଏ ରିପୋର୍ଟ ଯଦି ସିଏଜି ଦେଇନଥାନ୍ତେ ବା ସିଏଜି ରିପୋର୍ଟରେ ଯଦି ଧରା ପଡ଼ିନଥାନ୍ତା ତାହେଲେ ହୁଏତ ସରକାର ଯେଉଁ ମିଛ ପ୍ରତାରଣା ଦେଇଛନ୍ତି ବେକାର ଯୁବକମାନଙ୍କୁ ବା ବେକାର ଯୁବକଙ୍କ ନାଁରେ ଯେଉଁ ତାଲିମ ଦିଆଯିବା କଥା କହିଛନ୍ତି ତାହା ହୁଏତ ସାମ୍ନାକୁ ଆସିନଥାନ୍ତା। ଆକୁ ଆପଣ କେମିତି ଦେଖୁଛନ୍ତି ମିଥ୍ୟା ତଥ୍ୟ ସରକାର କେମିତି ଦେଉଛନ୍ତି ଏବଂ କିଭଳି ଭାବରେ ପ୍ରତାରଣା କରୁଛନ୍ତି ଯୁବକଙ୍କ ସହିତ? ନମସ୍କାର। ଭାରତୀୟ ଜନତା ପାର୍ଟି ପ୍ରଥମରୁ ଏ ମୁଖ୍ୟମନ୍ତ୍ରୀଙ୍କୁ ମିଥ୍ୟା ତର ସୌଦାଗର ବୋଲି ଆମେ ଯୋଉ କହି ଆସୁଛୁ, ମୁଖ୍ୟମନ୍ତ୍ରୀ ନିଜେ ଏହାକୁ ବାରମ୍ବାର ପ୍ରମାଣିତ କରୁଛନ୍ତି। ଏବଂ ସବୁଠୁ ଦୁଃଖର କଥା, ଗୋଟେ ରାଜ୍ୟର ଯୋଉଟା ପୁଞ୍ଜି, ଯୁବବର୍ଗ ଯାହାକୁ ପୁଞ୍ଜି ବୋଲି କୁହାଯାଏ, ଏ ସରକାରକୁ ମଧ୍ୟ ଠକିବାରେ ପଛେଇଲା ନାହିଁ। ଯୁବବର୍ଗଙ୍କ ନାଁରେ କେନ୍ଦ୍ରରୁ ଅର୍ଥ ଆସିଲା 568 କୋଟି ଟଙ୍କା, କିନ୍ତୁ ଏଠି ସଚିବ ମାନେ ବିଦେଶ ଯାତ୍ରା କଲେ, ମନ୍ତ୍ରୀ ତାଙ୍କର ପକେଟକୁ ନେଲେ ଏ ପଇସା, କିନ୍ତୁ ଯୁବବର୍ଗଙ୍କର ଏଥିରେ କୌଣସି ପ୍ରକାର ବି ଉନ୍ନତି ହେଇପାରିଲା ନାହିଁ। ଏବଂ ଆହୁରି ଦୁଃଖର କଥା ଯେ ସିଏଜି ଯେତେବେଳେ ରିପୋର୍ଟଟି ଦେଇଛନ୍ତି, ତାଙ୍କ ବିଭାଗୀୟ ମନ୍ତ୍ରୀ କିମ୍ବା ବିଭାଗୀୟ ସଚିବ କିମ୍ବା ସରକାରଙ୍କ ତରଫରୁ ୟା ପ୍ରତି ଦୃଷ୍ଟି ନ ଦେଇକି ତାଙ୍କ ପ୍ରବକ୍ତା ବାହାରିକି ଆସୁଛନ୍ତି ଏବଂ ଭାରତୀୟ ଜନତା ପାର୍ଟିର ନେତା ନେତ୍ରୀ ମାନଙ୍କୁ ବ୍ୟକ୍ତିଗତ ଆକ୍ଷେପ କରିବାରେ ସେମାନେ ଲାଗିଛନ୍ତି। ତେଣୁ ୟାଠୁ ବଳି ଦୁଃଖର କଥା ଆଉ କିଛି ହେଇନପାରେ। ଏଥିରେ ପ୍ରଥମ କଥା ହେଲା, ସରକାର ୟା ଉପରେ ଆଜି ପର୍ଯ୍ୟନ୍ତ କୌଣସି ସ୍ପଷ୍ଟୀକରଣ ଦେଲେ ନାହିଁ। ଏଠି ନିଯୁକ୍ତି ମେଳା ନାଁରେ ଯୁବବର୍ଗଙ୍କୁ ଠକିଲେ, ସ୍କିଲ ଡେଭଲପମେଣ୍ଟ ନାଁରେ ଯୁବବର୍ଗଙ୍କୁ ଠକିଲେ, ଗୋଟେ ଛୁଞ୍ଚି ତିଆରି କାରଖାନା 21 ବର୍ଷରେ ନବୀନ ବାବୁ ଏଠି କରିପାରିଲେ ନାହିଁ। ଯଦି କୋରୋନା ନ ହେଇଥାନ୍ତା ତାହେଲେ 20 ଲକ୍ଷରୁ ଉର୍ଦ୍ଧ ଯୋଉ ଯୁବକ, ଓଡ଼ିଆ ଯୁବକ ଯୋଉମାନେ ଅନ୍ୟ ରାଜ୍ୟରେ ଦାଦନ ଖଟୁଛନ୍ତି, ଇଏ ସରକାରଙ୍କର ଆଉ ଗୋଟେ ମୁଖା ଖୋଲିଲା। ସ୍କିଲ ଡେଭଲପମେଣ୍ଟ ଯଦି ଏଠି ହେଇଥାନ୍ତା, ଏଠି ଯଦି ଦକ୍ଷତା ବିକାଶ ହେଇଥାନ୍ତା, ଏଠି ଯଦି ରୋଜଗାର ପାଇଥାନ୍ତେ ଓଡ଼ିଆ ଯୁବକ, ଏଠି ଯଦି ନିଯୁକ୍ତି ପାଇଥାନ୍ତେ, ତାହେଲେ ସବୁଠୁ ଅଧିକା ଲମ୍ବା ଲାଇନ ଦାଦନକର ମୁଖ୍ୟମନ୍ତ୍ରୀଙ୍କ ଜିଲ୍ଲା ଗଞ୍ଜାମ ଜିଲ୍ଲାକୁ ଲମ୍ବି ନଥାନ୍ତା। ସୀତ ମିଶ୍ର, ଆଉ ଗୋଟେ ପଟେ ଯଦି ଆପଣଙ୍କ ଦୃଷ୍ଟି ଆକର୍ଷଣ କରିବି, ବର୍ତ୍ତମାନ ଯେଉଁ ଲକଡାଉନ ସ୍ଥିତି ଜାରି ରହିଛି, ଗୋଟେ ପଟେ ବେକାରୀ ସମସ୍ୟା ମଧ୍ୟ ତାକୁ ତାଳ ଦେଇକି ବଢ଼ିଛି, ଗୋଟେ ପଟେ କରୋନାର ପ୍ରଭାବ ତ ଲୋକଙ୍କୁ ଅତିଷ୍ଠ କରିସାରିଲାଣି ବା ଲୋକେ କଲବଲ ହେଉଛନ୍ତି, ତା ସହିତ ବେକାରୀ ପେଟର ଭୋକ ଏତେ ମାତ୍ରାରେ ବଢ଼ିଯାଇଛି କିନ୍ତୁ ଲୋକଙ୍କ ପାଖରେ କାମ ନାହିଁ, ଜୀବନ ଜୀବିକା ସତେ ଯେମିତି ବର୍ତ୍ତମାନ ଠପ୍ ହୋଇଯାଇଛି। ଅନ୍ୟପଟେ ଯଦି ଆମେ ଦେଖିବା କି ଲକଡାଉନ ପିରିୟଡ୍ ଭିତରେ ଯେଉଁଭଳି ଭାବରେ ଅନଏମ୍ପ୍ଲୟମେଣ୍ଟ ମାନେ ବେକାରୀ ବଢ଼ିଛି ଏବଂ ଯେଉଁ ସର୍ଭେ ବି ଆସିଛି ସାମ୍ନାକୁ ତା ମଧ୍ୟ ଚମକେଇଲା ଭଳି କି ଦେଶର 5ଟି ଯେଉଁ ରାଜ୍ୟ ରହିଛି, 5 ନମ୍ବର ରାଜ୍ୟରେ ବର୍ତ୍ତମାନ ଓଡ଼ିଶା ରହିଛି ଯେଉଁଟାକି ବେକାରୀରେ ସବୁଠୁ ଆଗରେ ରହିଛି। ଲକଡାଉନ ପରେ ଯେତେବେଳେ କରୋନା ସମଗ୍ର ଅର୍ଥନୀତିକୁ ଉଜାଡି ଦେଲା, ନରେନ୍ଦ୍ର ମୋଦି ସରକାର ଏନ୍ଜିଏନ୍ଆର୍ଇଜି ମାଧ୍ୟମରେ 40 କୋଟି ଟଙ୍କା ରାଜ୍ୟକୁ ପଠେଇଲେ, ଯେଉଁମାନେ ନିଜର ଜୀବନ ଜୀବିକା ହରାଇଥିଲେ ସେ ମାଧ୍ୟମରେ କିଛି ରୋଜଗାର ପାଇପାରିବେ ଓଡ଼ିଶା ସରକାରରେ। କିନ୍ତୁ ଆପଣ ଦେଖିଥିବେ ପ୍ରତ୍ୟେକ ଗାଁରେ, ପ୍ରତ୍ୟେକ ସାହିରେ ଯୋଉ ଜାଗାରେ କାମ ହେଇଛି, ମେସିନ ଲଗେଇକି କାମ ହେଇଛି, ମେନ୍ ଡେଜ୍ ଯୋଉଠି କେନ୍ଦ୍ର ସରକାର ଜେନେରେଟ୍ କରୁଛି ବା ଶ୍ରମିକ ଦିବସ ଆମେ ଯୋଉଟାକୁ କହୁଛୁ, ଯେ ଏତିକି ଜଣ ଶ୍ରମିକ ପର ଡେ ହିସାବରେ ଏଠି ରୋଜଗାର ପାଇବେ, କିନ୍ତୁ ଏଠି ସବୁ ଶାସକ ଦଳର ଠିକାଦାର ମାନେ ମେସିନ ଲଗେଇକି କାମ କଲେ, ଓଡ଼ିଆ ଯୁବକ ପୁଣି ଥରେ ନିଜ ଜୀବନକୁ ବାଜି ଲଗେଇକି ଆଜି ଆପଣ
ଦେଖନ୍ତୁ ଗଞ୍ଜାମ ଜିଲ୍ଲା ଏବଂ ପଶ୍ଚିମ ଓଡ଼ିଶାର ପ୍ରାୟ ପ୍ରାୟ ସବୁ ଜିଲ୍ଲାରେ ଆପଣ ଆଜି ବି ଯାଆନ୍ତୁ, ପ୍ରତ୍ୟେକ ଗାଁ ମୁଣ୍ଡରେ କେରଳ ନମ୍ବର, ତାମିଲନାଡୁ ନମ୍ବର, ତେଲେଙ୍ଗାନା ନମ୍ବର, ଏସବୁର ବସ୍ ଲାଗିଥିବ। ବସ୍ରେ ବୁହା ହେଇକି ଲୋକ ଏଠି ଦାଦନ ଖଟିବା ପାଇଁ ଯାଉଛନ୍ତି। ତେଣୁ ନିଶ୍ଚିତ ଭାବରେ ଓଡ଼ିଶା ସରକାର ସମ୍ପୂର୍ଣ୍ଣ ଏ ଦିଗରେ ବିଫଳ ହେଇଛି। ଯଦି 21 ବର୍ଷରେ ସରକାର କିଛି କରିଥାନ୍ତା, ଆଜି 75% ଓଡ଼ିଶାର ଲୋକ ରାସନ କାର୍ଡ ଉପରେ ଡିପେଣ୍ଡ କରିନଥାନ୍ତେ, ସ୍ୱାବଲମ୍ବୀ ହେଇଥାନ୍ତେ, ଆତ୍ମନିର୍ଭର ହେଇଥାନ୍ତେ। ଓପ୍ରକାଶ, ଯେଉଁଠି ସାଧାରଣ ଲୋକେ ଜୀବନ ଜୀବିକା ପାଇଁ ବର୍ତ୍ତମାନ ଲଢ଼ୁଛନ୍ତି, ସଂଘର୍ଷ କରୁଛନ୍ତି, ସେଇଠି ଏ ଯେଉଁ କିଛି କମ୍ପାନୀ ରହିଛି ଯେଉଁମାନେ କି ଜାଲ ତଥ୍ୟ ଦେଇ ସେଇ କମ୍ପାନୀର ଯେଉଁ ଟଙ୍କାରେ ଅହେତୁକ ଅନୁକମ୍ପା ଯେଉଁ ସରକାରୀ ବାବୁମାନଙ୍କୁ ଦେଖାଯାଇଛି, ସେମାନେ ଯାଇ ଅଷ୍ଟ୍ରେଲିଆ ବୁଲି ଆସୁଛନ୍ତି। ଯେଉଁ ସମୟରେ ମୁଁ କହିବା କଥା କି ପ୍ୟାଣ୍ଡେମିକ୍ ସିଚୁଏସନ୍ ଆମେ କହୁଛେ, ସରକାର କହୁଛନ୍ତି, କିନ୍ତୁ ଏଭଳି ଏକ ସିଚୁଏସନ୍ରେ ସରକାରୀ ବାବୁମାନେ ଏଭଳି କେମିତି କରୁଛନ୍ତି, ଆଉ ଖାସ୍ କରି ଏଇ ଯେଉଁ କମ୍ପାନୀ ଗୁଡ଼ିକ ରହିଛି ଏମାନଙ୍କୁ ଅହେତୁକ ଅନୁକମ୍ପା କ'ଣ ପାଇଁ ଉଭୟ କମ୍ପାନୀ ସରକାରୀ ବାବୁଙ୍କୁ ଏବଂ ସରକାରୀ ବାବୁ କମ୍ପାନୀକୁ, ଆଙ୍କ ଭିତରେ ତାଳମେଳ କ'ଣ, କିଛି ନେକ୍ସସ୍ ଆପଣ ଅନୁଭବ କରୁଛନ୍ତି କି, ସନ୍ଦେହ କରୁଛନ୍ତି କି? ନିଶ୍ଚିତ ଭାବରେ ଇଏ କୌଣସି ଗୋଟେ ଡିପାର୍ଟମେଣ୍ଟର କଥା ନୁହେଁ, ଇଏ ଓନ୍ଲି ଟିପ୍ ଅଫ୍ ଦ ଆଇସବର୍ଗ ଆମେ ଯୋଉଟା କହୁଛୁ। ସେ ପାଠକ ବାବୁଙ୍କ କଥା ହଉ, ପେଣ୍ଡାମିକ ସମୟରେ ଚାର୍ଟେଡ୍ ପ୍ଲେନ୍ରେ ଘଣ୍ଟାକୁ 5 ଲକ୍ଷ ଟଙ୍କା ଭଡ଼ା ଦେଇକି ସେ ବୁଲୁଥିଲେ। ଏଠି ASB ଯୋଉ ଅଷ୍ଟ୍ରେଲିଆନ କମ୍ପାନୀ, ତା ମାଧ୍ୟମରେ 3 ଜଣ ଅଧିକାରୀ ଅଷ୍ଟ୍ରେଲିଆ ଯାଇକି ବୁଲିକି ଆସିଛନ୍ତି କମ୍ପାନୀ ପଇସାରେ। ଏମାନେ ମଉଜ ମନେକି ଆସିଛନ୍ତି, ଓଡ଼ିଆ ଯୁବକ ମାନଙ୍କ ପାଇଁ ଯୋଉ ପଇସା ଆସିଥିଲା ତାଙ୍କ ଦକ୍ଷତା ବିକାଶ ପାଇଁ, ସେ ପଇସାରେ ଓଡ଼ିଆ ଅଫିସର ମାନେ ଏଠି ମଉଜ ମନେକି ଆସୁଛନ୍ତି ଅଷ୍ଟ୍ରେଲିଆରୁ। ଏ ସବୁ ଡିପାର୍ଟମେଣ୍ଟର ଆଜି ଏ ପ୍ରକାର ଅବସ୍ଥା। ଏବଂ ଯୋଉଟା ଗାଇଡଲାଇନ ଓଡ଼ିଶା ସରକାର ନିଜେ କରିଥିଲେ ଯେ କମ୍ପାନୀର ଯେତିକି ଇୟରଲି ଟର୍ଣ୍ଣଓଭର ଅଛି ତାର 4 ଗୁଣାରୁ ଅଧିକା ତାଙ୍କୁ କାମ ଦିଆଯିବ ନାହିଁ ବା ୱାର୍କ ଅର୍ଡର ଦିଆଯିବ ନାହିଁ। ଯୋଉ ଅଷ୍ଟ୍ରେଲିଆନ କମ୍ପାନୀ କଥା ଆଜି ଏଠି ପଡିଛି, ASB ଏଜୁକେସନ କହିକି, ତାର ଇୟରଲି ଟର୍ଣ୍ଣଓଭର ଥିଲା ମାତ୍ର 76 ଲକ୍ଷ ଟଙ୍କା, ତାର 4 ଗୁଣା ହେଲେ ପାଖାପାଖି 3 କୋଟି ଟଙ୍କା। 3 କୋଟି ଟଙ୍କାରୁ ଅଧିକ ତାକୁ କାମ ଦେବାର ନିୟମ ନାହିଁ, କିନ୍ତୁ ସବୁ ନୀତି ନିୟମକୁ ଫୁ କରିକି 3 ଜଣ ଅଫିସର ଏବଂ ବିଭାଗୀୟ ମନ୍ତ୍ରୀ ମଧ୍ୟ ଏଥିରେ ସଂଶ୍ଲିଷ୍ଟ, ଏବଂ ଆହୁରି ମଧ୍ୟ ବଡ଼ ମୁଣ୍ଡ ଏଥିରେ ବିଜୁ ଜନତା ଦଳର ତାଙ୍କର ପାର୍ଟିକୁ ଚାନା ଅସୁଲି ପାଇଁ ଏମାନେ ଏ କମ୍ପାନୀକୁ ବ୍ୟବହାର କରିଛନ୍ତି। 3 କୋଟି ଟଙ୍କାରୁ ଅଧିକ ଯୋଉ କମ୍ପାନୀ ପଇସା ପାଇପାରିବା କଥା ନୁହେଁ, ତାକୁ 20 କୋଟି ଟଙ୍କାର କାମ ଯାହା ଆପଣ କହିଲେ କି ନିୟମ ଅନୁସାରେ 3 କୋଟିରୁ ଉର୍ଦ୍ଧ୍ୱ ଟଙ୍କାର କାମ ତାଙ୍କୁ ଦିଆଯାଇ ପାରିବନି, କିନ୍ତୁ ଏହି କ୍ଷେତ୍ରରେ ସମସ୍ତ ପ୍ରକାର ଉଲ୍ଲଂଘନ କରାଯାଇଛି ଏବଂ 20 କୋଟି ଟଙ୍କାର ପ୍ରକଳ୍ପ ଦେଇଛନ୍ତି ବୋଲି ଯାହା ଅଭିଯୋଗ କରିଛି BJP। ତ ମୋଟାମୋଟି ଭାବରେ ନିୟମ ଏକଥା କ'ଣ ସରକାର ଜାଣିନାହାନ୍ତି, ବା ଏଇ ଯେଉଁ ବିଭାଗ ଗୁଡ଼ିକ ଯେଉଁମାନେ ମିଳିତ ଭାବରେ ଓର୍ମାସ୍ ଯେଉଁ କାମ ଦେଇଛି ଏକଥା କ'ଣ ସରକାରଙ୍କ ଅନୁମତିରେ ହେଇନି? ବିନା ଅନୁମତିରେ ଓର୍ମାସ୍ କ'ଣ ସକ୍ଷମ କି କମ୍ପାନୀମାନଙ୍କୁ 1 କୋଟି ଟଙ୍କାର ପ୍ରକଳ୍ପ ଦେବା ପାଇଁ? ଲୁଚିଛି ନା ଗୋଡ଼ ଦିଟା ଦିଶୁଛି, ସରକାରଙ୍କର ଆଖି ତଳେ ସବୁ ଚାଲିଛି, ବିଭାଗୀୟ ମନ୍ତ୍ରୀଙ୍କର ଜାଣତରେ ସବୁ ଚାଲିଛି। ଏବଂ 21 ବର୍ଷ ଶାସନ କଲା ପରେ ଯଦି ମୁଖ୍ୟମନ୍ତ୍ରୀ ଜାଣିପାରୁନାହାନ୍ତି ତାଙ୍କ ରାଜ୍ୟରେ ଏତେ ବଡ଼ ଦୁର୍ନୀତି ହେଉଛି, ତାଙ୍କଠୁ ଅପାରଗ ଆଉ କେହି ନୁହନ୍ତି। ମୁଁ ତ କହିବି ସବୁ ତାଙ୍କ ଜାଣତରେ ହେଇଛି। ଏବଂ ଆଉ ଗୋଟେ କଥା କହିବା ପାଇଁ ଚାହେଁ, ଅଭିଯୋଗ ଆଜି ଭାରତୀୟ ଜନତା ପାର୍ଟି ଆଣିନାହିଁ, ଏ ଗମ୍ଭୀର ଅଭିଯୋଗ, ଗମ୍ଭୀର ଆରୋପ CAG ରିପୋର୍ଟରେ ଏଟା ଜଣାପଡିଛି। CAG ମଧ୍ୟ ଏଥିରେ ଉଦ୍ବେଗ ପ୍ରକାଶ କରିଛନ୍ତି। ଭାରତୀୟ ଜନତା ପାର୍ଟି କେବଳ ସତ୍ୟାସତ୍ୟ ସାମ୍ନାକୁ ଆସୁ, ଓଡ଼ିଆ ଯୁବକମାନଙ୍କର ଅଧିକାର ଯୋଉ କ୍ଷୁର୍ଣ୍ଣ ହେଇଛି, ଓଡ଼ିଆ ଯୁବକମାନଙ୍କ ଟଙ୍କା ଯେ କେହି ବି ଖାଇଛି ତାଙ୍କଠୁ ରିକଭରି କରାଯାଉ, ଏବଂ ଆଇନ ଅନୁଯାୟୀ ତାଙ୍କ ବିରୁଦ୍ଧରେ କଠୋର କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯାଉ। ସବୁବେଳେ ଆଇନ ତା ବାଟରେ ଯିବ, ଲ ୱିଲ୍ ଟେକ୍ ଇଟ୍ସ ଓନ୍ କୋର୍ସ। କୁହାଯାଏ ଯୁବବର୍ଗ ହେଉଛନ୍ତି ଓଡ଼ିଶାର ଯୋଉ କହନ୍ତିନି ମେରୁଦଣ୍ଡ, ଯଦି ଯୁବବର୍ଗ ଯଦି ସୁଦୃଢ଼ ନ ହେଉଛନ୍ତି ତାହେଲେ ଓଡ଼ିଶାର ମେରୁଦଣ୍ଡ ଦୋହଲିଯିବ, କିନ୍ତୁ ଏଠି ଯୁବବର୍ଗଙ୍କ ସହିତ ଆଖି ଖୋଲି ପ୍ରତାରଣା କରାଯାଉଛି। ଓମ୍ ପ୍ରକାଶ, ମ୍ୟାନିଫେଷ୍ଟୋରେ ବିଜୁ ଜନତା ଦଳର ସରକାର କହିଥିଲା ପ୍ରତିବର୍ଷ ଆମେ 2 ଲକ୍ଷ ଯୁବକକୁ ଏଠି ଚାକିରି ଦବୁ ବୋଲି। BPUT ଏମାନେ ୟୁନିଭର୍ସିଟି ଖୋଲିଲେ, 100ରୁ ଉର୍ଦ୍ଧ୍ୱ ଇଞ୍ଜିନିୟରିଂ କଲେଜ ତା ଦେହରେ ସାମିଲ ହେଲେ, କିନ୍ତୁ ତାଙ୍କୁ ନିଯୁକ୍ତି ମିଳିପାରିଲା ନାହିଁ। ଏଠି ନିଯୁକ୍ତି ମେଳା ଦେବୁ କହିକି 40,000ରୁ ଉର୍ଦ୍ଧ୍ୱ ଯୁବକ ଦଉଛନ୍ତି। ଓମ୍ ପ୍ରକାଶ, ଏମିତି ହିଁ ତ ଦଉଛନ୍ତି, CAG ରିପୋର୍ଟ ଯାହା ଦେଖାଉଛି ଏମିତି ହିଁ ତ ଦଉଛନ୍ତି। ଆପଣ ଯୋଉ କହିଲେ 2 ଲକ୍ଷ ନିଯୁକ୍ତିର ମ୍ୟାନିଫେଷ୍ଟୋରେ ଯାହା କୁହାଯାଇଥିଲା କି 2 ଲକ୍ଷ ନିଯୁକ୍ତି ଦେବେ ସରକାର, ଏମିତି ହିଁ ତ ଦଉଛନ୍ତି। ସେଇଥିପାଇଁ କା ତ କମ୍ପାନୀ ପ୍ରତି ଯୋଉ ଅହେତୁକ ଅନୁକମ୍ପା ରହିଛି ସେଇ ବଦଳରେ ତ ଅଷ୍ଟ୍ରେଲିଆ ବୁଲି ଯାଉଛନ୍ତି। ଏମିତି ହିଁ ଭାବରେ ଚାଲିଛି ଆମର ନିଯୁକ୍ତି ପ୍ରକ୍ରିୟା ଓଡ଼ିଶାରେ। ନିଶ୍ଚିତ ଭାବରେ ସରକାର କେବଳ ଠକିବା କାମ କରିଛି ଯୁବବର୍ଗଙ୍କୁ, ଏ ଚାକିରି କିମ୍ବା ନିଯୁକ୍ତି ଆଜି ପର୍ଯ୍ୟନ୍ତ ଦେଇପାରିଲା ନାହିଁ। ଓଡ଼ିଶାର ଆଉ ଗୋଟେ କଥା ମୁଁ କହିବା ପାଇଁ ଚାହେଁ, ଯୋଉ ଇଣ୍ଡଷ୍ଟ୍ରିଆଲ ପଲିସି ଏମାନେ କରିଥିଲେ, ଯେ 2009 ମସିହାରେ ଯୋଉ ଇଣ୍ଡଷ୍ଟ୍ରିଆଲ ପଲିସି ଆସିଥିଲା, ଓଡ଼ିଶାରେ ଯେକୌଣସି ଶିଳ୍ପାନୁଷ୍ଠାନ ହବ 90% ଅନ୍ସ୍କିଲ୍ଡ,
60% सेमी स्किल्ड एवं 30% स्किल्ड एटा ओडिया युवक मानको नियुक्ति मिलबो किंतु आपण आज देखंतु जे कोनोसे इंडस्ट्री हेची ओडिया युवक मानको संख्या सेठी नगण्य हातो गणती केते जण ओडिया युवक छाडी देला परे एठी सब बाहर राज्य रो युवक आसी की चाकरी करचंती बाहर राज्य रो ठिका संस्था एठी काम करचंती बाहर राज्य पावर सप्लाई एजेंसी अन्य राज्य रो लोक आनी के एठी चाकरी दोचंती किंतु ओडिया युवक आज सरकार अमल रे तमिलनाडु को सूरत को आंध्र प्रदेश को दादन खटिवा पई आज जाउची एवं आउ गोटे कथा मु कहि रखिबा पई चाहे जे बिजू युवा वाहिनी नारे सरकार ओडिया युवक मानको सबुटु बेसी ठकीजी 450 कोटी टंका ए सरकार केवल 568 एबे दक्षता विकास कथा हमें कहुचु किंतु 450 कोटी टंका बिजू युवा वाहिनी एटा भूली जीवाटा मु भाबुची आम पई भूल हबो 450 कोटी टंका मध्ये सरकार ओडिया युवक मानको ठकीचे तांको नारे सरकार ता दलीय पांठी आदाय करू ए अभिजोग नूतन नुहे ओम प्रकाश ए अभिजोग पूर्वर मते अनेक थरे हि सारिछि कि किबोली बाबरे भूत कंपनी नारे सरकार कर जो कोटी कोटी टंका रहिछि ताको किबोली बाबरे चळू करा जाउछि एटा त तर गोटी मात्र एग्जांपल जदि सीएजी रिपोर्ट को प्रकाश कर नथन्ते तले एते बड़ जो दुर्नीति ने कथा सामना को आसी नथन्ता प्रश्न उठुछि विभाग दायित्व थिबा मंत्री करुछन्ति कोन एने से कोन पय स्पष्टीकरण किछि रखु नान्ते एबो सबटो बड़ कथा हला जे बीजेपी रे जे रहिछन जणा एमएल जे रहिछन्ति प्रेमानंद नायक से कथा मने प्रश्न उठिथिले कि राज्य रे जो रही 46731 जो डिप्लोमा इंजीनियर जो रही पाखरे कौन सी प्रकार जॉब नाही तो ए संपर्क रे सरकार कौन सी प्रकार दृष्टि न दे कि भाव रे गोटे पर्टिकुलरी कंपनी को अहेतुक अनुकंपा देखाई प्रतिबदल सचिव जी रही उर्माश्र निर्देशक जी रही जाती ऑस्ट्रेलिया बोली तेणु कि प्रकार चली राज्य में निजुक्ति प्रक्रिया युवक को बेकारी समस्या कि भाव में मानते उद्धार कर बेकारी समस्या को दूर करने सरकार की पदक्षेप नौते स्पष्ट भाव में अन्वय ओम प्रकाश आप जी कि पूर्व जोड़ प्रतिनिधि पीतांबर नाहक पीतांबर किसी पिला आलोचना करते कहते कौन कौन घटी सहित कौन से प्रतिक्रिया रही है कि भाव से मानते पूरा पूरी बोका बना जा कि भाव में प्रतारणा कराई पीतांबर नीलिमा गोटे कथा हूँ जितेबाला आम सारा राज्यर बेकारी समस्या देखा वर्तमान समय रे विशेष करके अधिक बेकारी समस्या सृष्टि हे जदिओ गंजाम जिला कहीं आपत जानती जितेबाला कि गंजाम जिला गोटे दादन प्रवणता जिला ता स्पष्ट बारी हो पड़े कोरोना महामारी समय जमती कि शिल्प तालीम अनुष्ठान अर्थात आईटीआई कथा कहवा डिप्लोमा कथा कहवा ए सबू जो भाव से मैंने जी भी पाठ पढ़ी जी भी ट्रेनिंग स्कूल से अध्ययनरत अच्छा प्राय 70% स्टूडेंट से माने बेकारी होकर अच्छा वर्तमान समय रे विशेष करके गत काली जो ग्राउंड जीरो को आम जाइलु ब्रह्मपुर सहर शिल्पांचल कहुता आंकुली इंडस्ट्रियल अंचल शिल्पांचल कहुता सेठे नाना प्रकार शिल्प रही किंतु संपूर्ण भाव रुगुण अवस्था रही अंचल को जाइलु से चित्र परखीलु से देखा जाइला दुईट जो युवक अच्छा बेकारी युवक अच्छा आम से पचारिथिलु से गोटे अंचल केवल 400 जन से छात्र छात्री माने रही एमती कि जन आईटीआई कर जन डिप्लोमा कर आईटीआई डिप्लोमा बीटेक एमती सारिकी पाने घरे बस सबुठ गुरुत्वपूर्ण कथा हूँ गोटे युवक सहित आम मिसीलु से 12 वर्ष अपेक्षा कले केमी मत गोटे काम मिल एमती बाहर को जा बार बार बारंबार ट्रेनिंग नौ कौन प्रकार सफल रूपायन हो पारना आउ गोटे युवक रही है जे 5 वर्ष काल से पाठ पढ़ा परवर्त समय विभिन्न ट्रेनिंग ने सरकारी स्तर में शिक्षानुष्ठान कहुला से कमी प्लेसमेंट जगै दिजिव से कमी प्लेसमेंट आसपत्ति कितु 5 वर्ष बीतीगला कौन सी प्लेसमेंट आसलानी भल परसेंटेज अच्छी भल सर्टिफिकेट अच्छी से पाखे मालामाला सर्टिफिकेट अच्छी से प्रतिक्रिया किंतु से टेक्निकाल स्तर में कौन सी कार्यक्षम हो पारे ना बर्तमान किए ट्यूशन कर कार्यक्षम हो पारना कौन असुविधा रहा से तो प्रॉपर ट्रेनिंग नहीं ट्रेनिंग दि जाइए ट्रेनिंग समय तो सब प्रकार विकासमूलक जो दक्षता विकास नहीं ट्रेनिंग दि जाइए तो असुविधा कौट रहा से कहीं कार्यक्षम हो पारना नीलिमा गोटे कथा कह गंजाम जिलार विशेष करके आम गत वर्ष कोरोना महामारी रे जो भाई दादन श्रमिक मानकर चित्र आसी सामना को आम गंजाम जिलार प्रत्येक ब्लॉक स्तर में केते निजुक्ति प्रसंग होता मुद्दा करूँ आ लोकलोचन को आनीलु विशेष करके ब्रह्मपुर उपकंठर हलदिया पदर गोटे बड़ अटोनगर रही
सेठारे पाखापाखी 600 रु ऊर्ध टेक्निकाल पिला काम करि परंते हाँ। अन्य पटे जो आंकुली इंडस्ट्रियल छक कह जाउछि सेठारे पाखापाखी जो भली भाबरे सूरत को जाउछन्ति सूताकळ काम करबा पई ठीक सेइ भली आंकुली इंडस्ट्रियल छक रे सूताकळ ठु आरंभ करिकि विभिन्न फैक्ट्री मध्य रहिछि जेमति कि आमे कहि परबा खाद्य पदार्थ फैक्ट्री कथा कहबा विभिन्न जो भली भाबरे रंग तुली ए सब फैक्ट्री मध्य रहिछि सेठारे हजार हजार जो तथ्य सरकार देइछन्ति से तथ्य वास्तवता भितरे होची आकाश पाताल तफात सरकार कहउछन्ति कि से पूरा एकदम दक्षता विकास तालीम देइछन्ति एतिकी युवकंको नियुक्ति दिया जायछि किंतु प्रकृत रे जो माने तालीम नेइछन्ति से माने रोजगार क्षम हेइ पारनांति एया तो नीलिमा निश्चित भाव आम कहीपर ए संपूर्ण भाव शत प्रतिशत कथा जो भाई भाव में राज्य सरकार जी भी से संख्या परिसंख्यान देखती आम बर्तमान रही जो भाई भाव में ये हूँ इंजीनियर स्कूल छक यू किसी मात्रा रे किसी गोटे 100 मीटर गले ईसीपी इंजीनियर स्कूल पड़े जो डिप्लोमा पे रुंती पड़ोशी आई टी आई पे रुंती 200 मीटर गले मुझक पूर्वर जमी कहती शिल्प तालीम जो इंडस्ट्रियल छक रही जो संख्यान कम पाई बोली सरकार कहउछन्ति सेही संख्या रे काम पिला पाई पारि नाहंती अर्थात ए केवल स्टैटिस्टिक मेंटेन करा जाय छी सरकार केवल परिसंख्यान हिसाब रे मेंटेन करिछन्ति केवल फिगर देइछन्ति समस्तक आईवास पई किंतु वास्तवता होछि संपूर्ण बिन एभले कोनसी घटना घटि नै कारण एक कथा आमे नहि एक कथा सीएजी रिपोर्ट कहछि सरकार जो तथ्य देइछन्ति तादरु मिच्छ होछि 77% एथरु अनुमान करा जाय पारे को भली भाव रे सरकार प्रतारणा करछन्ति बेकारी युवक एवं युवती को ओम प्रकाश रहिछते हम सेतर ओम प्रकाश शेष प्रति जानवाई कि या पक्ष जो माने रही जो सरकारी बाबू माने एभली भाव में मिछ माने दक्षता विकास ना रे कोटी कोटी टंका चलु करछन्ति बाहर जे विदेश मौज मजलिस करछन्ति संपूर्ण मिथ्या तथ्य देउछन्ति सेमानक विरुद्ध रे कार्यानुष्ठान हेब त निश्चित भाव रे कार्यानुष्ठान यांक ऊपर हवा दरकार एवं कार्यानुष्ठान न हवा पर्यंत भारतीय जनता पार्टी ए सरकार को विशेष भाव युव वर्ग ओडिशार आज युव वर्ग ए सरकार को सोई देवे नहीं एवं जेपर्यन ए टंका रिकवरी नई ओडिया युवक मान स्वार्थ जो टंका आसी स्वार्थ न लगी दक्षता विकास न लगी आम निश्चित भाव लड़े कर एवं दोषी विरुद्ध दृढ़ कार्यानुष्ठान केवल सरकारी सचिव को एटि दोषी कहीदेले हम ना विभाग मंत्री एवं विजु जनता दल सीधा सड़क भाव में बड़ पंडा मान जो मैंने अच्छा संश्लिष्टता अच्छी जो मैंने संजय गुरु रही पंचायतराज सचिव देवरंजन सिंह कौशल विकास सचिव संजय सिंह और ओरमास निर्देशक बी एन दास जो मैंने नियम को टोटाली संपूर्ण भाव उल्लंघन करते आपड़ कार्य को कमी देखुं से मैंने टोटाली स्कानर को आसवा दरकार ना ना निश्चित भाव रे मु कहली ए माने ओनली टिप ऑफ द आइसबर्ग बा बरफ खंड रे ऊपर तो ऊपर भाग माने केवल या भीतर को आहुरी भी जो माने अछंती ए तीन जन सचिव को संगरे आहुरी जो माने अछंती विभागीय मंत्री एवं बिजु जनता दल रो जो बड़ पंडा माने अछंती जो माने एतरे संश्लिष्ट अछंती एवं से फेक कंपनी जोटा मिछो कंपनी तार भी अधिकारी मानन को दृढ़ कार्यानुष्ठान नबार आवश्यकता रही तो देखिवार कथा सीएजी रिपोर्ट आसीबा परे सरकार एने कोन कार्यानुष्ठान नेउछंती एवं एने कोनसी प्रकार तदंत करा जाउछि ना ने कारण विरोधी दाबी करछंती घटना रो सीबीआई तदंत करा जाउ कारण बेकारी युवक युवती को जो हिसाब से प्रतारणा करा जाइछि या विरुद्ध रे दृढ़ कार्यानुष्ठान रो आवश्यकता रही बोली से माने मत रखछंती तो देखिवार कथा कि जो पर्टिकुलर एक कंपनी को एते अनुकंपा देखाइछि वो ए घटना रे जो सचिव माने इन्वॉल्व रहिछंती ओरमास निर्देशक रहिछंती एवं संदेह भी कराउछि कि पंचायत पंचायतराज विभाग मंत्री भी संप्रक्त थी पारती तेनाली घटनार पर्दाफाश होगा बहुत जरूरी और देखार कथा जे दुर्नीति को सही पारे बोली कहते जीरो करप्शन कथा कहते जो कोटि कोटी टकर करप्शन से मुख्यमंत्री कि कार्यानुषान कौन निर्देश देखते यार तदंतर नजर समय जाइए मत कही रखा तेज पूर्व बहुत बहुत धन्यवाद ओम प्रकाश आम सहित आलोचना करते बीजेपी जी रही है साधारण संपादक बीजेपी युवमोर्चार बहुत बहुत धन्यवाद आम सहित रही प्रतिनिधि पीतांबर नाक पीतांबर आपको अनेक अनेक धन्यवाद समय जाइए मत कही रखा नमस्कार।